ຄັນບໍ່ໄດ້ແກ້ງແມ່ນີ້ ມັນເປັນແນວໃດເນາະ ລູກຊາຍນີ້ພີ່ນ້ອງ. ສະບາຍດີຮອບທ່ຽງຈ້າພີ່ນ້ອງ. ນະ ໄປຂຸດຈີລໍມາກໍມານັ່ງໃສ່ເອງ ໃຫ້ນ້ອງມິກນ້ອງບອຍໃສ່ບໍ່ໄດ້ ມັນໄຂ່ພີ່ນ້ອງ. ເພິ່ນເຮັດບໍ່ເປັນ ເພິ່ນເອົາໄຂ່ມັນອອກເບິດຂອງປ້າບົວ ຫຼຸດໝົດ. ປ້າບົວຕ້ອງເຮັດເອງແລ້ວ ເສຍດາຍແຮງຂຸດ ເບິ່ງແດ່ນີ້ຂຸດນະ. ຄິດຮອດກິນກັບຕຳບັກຫຸ່ງ ເພື່ອນສາວມາພໍດີພີ່ນ້ອງ ມາແຕ່ປ່າ ເພິ່ນໂທມາກໍເລີຍໃຫ້ນ້ອງບອຍໄປຮັບເອົາເພິ່ນມາຕຳບັກຫຸ່ງກິນກັນ ຕຳບັກຫຸ່ງຍາມທ່ຽງ ທອດຈີລໍນີ້ແຫຼະຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍອີກຮອບເດີພີ່ນ້ອງຈ້າ. ມາກິນຕຳບັກຫຸ່ງນຳກັນເດີຈ້າ ຮອບທ່ຽງຈ້າມື້ນີ້. ໂອ້ ເພື່ອນສາວມາກໍບໍ່ໄດ້ພູດພ້ຳທຳເພງ ນຳກັບບັກຫຸ່ງເລີຍ ນຳກັບບັກຫຸ່ງໂລດຈ້າ. ເອົາເລີຍ ສັບບັກຫຸ່ງ. ໂອ້ ບັກຫຸ່ງກໍສອງສີອີກ ບັກຫຸ່ງສອງສີ ບໍ່ແມ່ນວ່ານ້ຳສອງສີ. ຫວັດດີຈ້າ. ບັກຫຸ່ງເຫີມກັບບັກຫຸ່ງດິບ ຕົວນີ້ມັນຢາກເລະ. ແຊບເດ້ ມັນຫວານ ບັກຫຸ່ງ. ເອົາປາດກິນ ຕົວນີ້ມັນຢາກເລະເລີຍ. ຖ້າມາເບິ່ງຕອນຕຳ ຕອນກຽມເຄື່ອງກຽມຫຍັງແລ້ວ ທາງນັ້ນໃສ່ຈີລໍ ທາງນີ້ຕຳບັກຫຸ່ງ ເຊາະບັກຫຸ່ງໄວ້ຖ້າ ທາງນັ້ນຊິທອດຈີລໍ ທາງນີ້ຊິຕຳບັກຫຸ່ງກິນນຳກັນ ສອງສ່ຽວ ຄົນລະໜ້າທີ່. ມາຫາກັນລະຫາແຕ່ເລື່ອງກິນແຫຼະ. ຖ້າມາເບິ່ງຕອນແລ້ວ ຖ້າມາເບິ່ງຕອນເຮັດບັດນີ້. ໂອ້ຍ ມາອີກແລ້ວ. ໂອ້ຍ ໂອ້ຍ ມືຫົກໂລດ ຮ້ອນ ໆ. ອັນນີ້ທອດລູກຊີ້ນບາດນີ້ ນີ້ ທອດລູກຊີ້ນ ອັນນີ້ທາງນີ້ທອດລູກຊີ້ນ. ນີ້ຕຳບັກຫຸ່ງແລ້ວຮຽບຮ້ອຍພີ່ນ້ອງເອີຍ ອັນນີ້ຕຳບັກຫຸ່ງແລ້ວຮຽບຮ້ອຍ ຕຳບັກຫຸ່ງເຫີມ ຊ້ຳມື້ນີ້ຊ້ຳຊິແຊບ ຕຳບັກຫຸ່ງ ທອດແຄບໝູ ທອດຈິໂປ່ມ ທອດລູກຊີ້ນ ໂອ້ຍ ມີແຕ່ແນວກັບແກ້ມດີໆ ມີແຕ່ຂອງແຊບ ໆ ເຢັນຊ່ອຍໂວ້ຍ ດຽວຈັກໜ້ອຍກ່ອນ. ຝົນລົງອີກແລ້ວ ຝົນລົງເມັດອີກແລ້ວ ຝົນມາອີກແລ້ວ ເບິ່ງປ້າບົວຊີມກ່ອນ. ນ້ອງມິກນ້ອງບອຍວ່າຊິກິນເຂົ້າແລ້ວ ແລ້ວວ່າຊິພາກັນໄປຮູບເຟືອງໃໝ່ອີກ ບໍ່ໄດ້ໄປດອກຄັນອັນນີ້ນະ ເບິ່ງຄັນເພິ່ນບໍ່ແຮງ ເບິ່ງປ້າບົວຊີມກ່ອນ. ບອຍເອີຍ ປາ ແຊບ ແຊບ ພີ່ນ້ອງເອີຍ ແຊບ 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 ຝີມືແມ່ພອນ. ມາພີ່ນ້ອງ ມາກິນນຳກັນເດີ ມາເດີ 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 ກິນເຂົ້າທ່ຽງ ເຂົ້າເພນ ເຂົ້າງາຍ ລໍລູກຊີ້ນກ່ອນ ທອດລູກຊີ້ນແລ້ວ ແລ້ວກໍມາກິນນຳກັນບັດນີ້. ມາພີ່ນ້ອງມາ ມາພີ່ນ້ອງ ສະບາຍດີປ້າລຸງ ສະບາຍດີປ້າລຸງ ປ້າບົວລຸຍແລ້ວ ມາເດີລຸງດວງ ເດີເດີປ້າ. ໂອ້ຍ ສຸດຍອດ ຜັກຄານີ້ງາມເດີເອີຍ ເອີຍ ເອົາມາໃສ່ນີ້ ຊື້ ຍັງຊື້ຢູ່ຕະຫຼາດນັດ ເຫັນມັນງາມ ເລີຍຊື້ ຕຳບັກຫຸ່ງເຫີມ ທອດຈິໂປ່ມ ພີ່ນ້ອງເອີຍ ຄັກກະປານຫຍັງ ທອດລູກຊີ້ນ. ແມ່ນຈ້ະ ກິນເດີເຮີ້ຍ ກິນເດີ. ຜັກຄານີ້ຫົກຫຼາຍໆ ເຫັນເບິດນະ ມັນແຄນ ນັ້ນ ເວກມາ ພໍດີເລີຍ. ເຮົາຊິໄປໃສນະ ມາ ເດີ ມາເດີ ຕຳບັກຫຸ່ງກ່ອນເດ້ ຫຍັບເອົາລະແມ່ ມາ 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 ມາພໍ່ ພໍ່ຂາວຈະວ່າບໍ່ກິນໄດ໋ ນີ້ມາກຳລັງລົງມືເດ້ ມືດຽວໜຶ່ງ ບໍ່ເກງໃຈ ບໍ່ເວົ້າແນວນັ້ນ ເບິ່ງແມ່ນີ້ ມາ ເຈ້ອຳມາລາມາພີ່ນ້ອງจ๋າ ຖ້າເພິ່ນບໍ່ກິນສະແດງວ່າເພິ່ນລັງກຽດປ້າບົວເດີ. ບໍ່ແມ່ນລັງກຽດຈ້າ ຂີ້ດຽດພ້ອມຈ້າ. ມາເຈ້ມານີ້ ມານັ່ງຂ້າງເຈ້ຈຽບນີ້. ອຸ້ຍ ທອດຈິຫຼໍ່ໄຂ່ ແມ່ນ. ກະທອດໜ້ອຍແທ້ ຮູ້ວ່າຂ້ອຍຊິມາກິນກະທອດໜ້ອຍ ທອດຫຼາຍໆ ນີ້ກວ່າໄປຂຸດໃໝ່ ໄປຂຸດໃໝ່. ໂອ້ຍ ຢ່າຊວນຂ້ອຍ ສະເດຍ ມາເອົາຂອງ ພີ່ນ້ອງ ມາເອົາຂອງ ສັ່ງຂອງອອນລາຍ ບັດມາຮອດວ່າຝົນຕົກຕັ້ງແຕ່ບັນນາຄາມພຸ້ນໃດ. ແມ່ນ ແຮງບໍ່ທາງນັ້ນ ບໍ່ ມາ ມາ ກິນ ວານ ໂອ້ຍ ອີ່ຕົ້ນ ພໍ່ໃຫຍ່ເລີນກັບຍາຍ ຊິມາຕິ ພໍ່ໃຫຍ່ເລີນກຳລັງຂົນເຂົ້າ ເຮີ້ຍ ກຳລັງມັດເຂົ້າ ມື້ວານນີ້ກໍປຽກ ງອດໆ ກໍແມ່ນເນາະ ມື້ວານນ້ຳໄຫຼ ອັນ ຊະໆ ທັງຝົນທັງລົມ ຟ້າຮ້ອງ ວ່າໄປແຮງເລີຍ ເຈ້ ເນາະ ວັນ ເຊື່ອມມາ ແຊບບໍ່ ບ່າວບອຍ? ປ້ອນຄືແນ່ ຕາແຊບ ເອົາແມ ປອຍ ຊິຫຼອນ ປ້ອນໃຫ້ເບິ່ງດູ ບໍ່ໄດ້ຕີນ ປ້ອນໃຫ້ປ້າລຸງເບິ່ງດູ ເອົາປ້ອນ ອຳ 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 ບໍ່ຕ້ອງເອົາຕີນເขี่ຍມັນອອກເດີ. ໄປຂຸດວ່ານີ້ບໍ່ ມັນຂຸດແຕ່ ຂ້ອຍນີ້ໄປຂຸດມື້ກີ້ນະ. ອໍ ອັນນີ້ກໍມານຳຫຼັງໄດ໋ນີ້ ຂຸດບໍ່ທັນດອກ ຢູ່ບໍ່ເປັນ ຢາກໄປ ຂະໜາດມາທ່ຽງມາບ່າຍຍັງມາພໍ້ພາເຂົ້າ ເຫັນແຕ່ເຈົ້າເກັບເຫັດ ນຶກວ່າແມ່ນເຈົ້າຂອງກະຊິພຸກຊິພໍ້ເກັບເຫັດ ພີ່ນ້ອງເອີຍ ບໍ່ມີຈ້າ. ຮອບນີ້ກໍທັນອອກເນາະ ຫາຈົນຕາປີ້ນຕາໄປ ປ້າບົວກໍໄດ້ ບໍ່ແມ່ນບໍ່ຫາ ໄປຫາຂຸດ ທີ່ ຍັງມັນຈັ່ງບໍ່ມີ ທາງຂີ້ເຈົ້ານະອອກຫຼາຍ ອັນບໍ່ໄດ້ຈ້ະ ແຕ່ວ່າເຫັດປວກນ້ອຍ ໂອ້ຍ ພໍ້ໃນໃສກໍງາມ ກິນແລ້ວ ແລ້ວເຂົ້າແດງເປັນຫຍັງເດີນະ ໄດ້ລະ ເດີມຊັ້ນ ແຊບ ກິນແຊບ ກິນມັນອີ່ມໄປເລີຍ. ເພື່ອນເຊົ້າເພິ່ນກໍບໍ່ໄດ້ຕຳຫຸ່ງ ກໍເລີຍໃຫ້ນ້ອງບອຍໄປລັກມາ ໄປຕຳຫຸ່ງ. ຖ້າແມ່ນຮູ້ວ່າເພິ່ນບໍ່ໄດ້ຕຳຫຸ່ງ ໂທຊວນເພິ່ນໄປຂຸດຈິລໍແຕ່ເຊົ້າພຸ້ນ. ເຮົາກໍຍັງວ່າພັກຜ່ອນສອງມື້ລະ ມື້ທີສາມ ເຮົາກໍຍັງຄາກ່ຽວເຂົ້າ ຈັກມື້ຈັ່ງໄປ ເຮົາຄົນ ຈິລໍກໍບໍ່ທັນໄດ້ອອກເດີ່ນໃດ ຍັງຢູ່ໃນພູເກົ່າຢູ່ ເພາະວ່າຝົນຍັງຊິມາແຮງຢູ່ໃດ. ປາຂ້ອນຕາຍຫຼາຍຢູ່ໄຮ່ນານະ. ບໍ່ເວົ້າແລ້ວ ປາມັນເລີຍ ມັນຖ້າຝົນເດ້ ມັນຖ້າຝົນ ມັນຖ້າຝົນ ມັນແຕ່ຝົນບໍ່ມາຫາມັນ. ກິນຕຳບັກຫຸ່ງຕ້ອງກິນແບບນີ້ພີ່ນ້ອງ ຫຼາຍໆຄົນ. ປູດອງ ປູສົດ ປູດອງ. ກິນຫຼາຍໆຄົນ ຄືແບບ ນີ້ໝາກຖົ່ວພູກິນຢູ່ບໍ່? ຂ້ອຍກຳລັງເປັນງາມເນາະ ບໍ່ມີແນວເກັບ ເກັບເມືອໃສ່ຕູ້ໄວ້ກິນ. ມີແຕ່ຂ້ອຍອອກມາແລ້ວຂ້ອຍນຳ. ແຄບໝູເດ້ເຈ້. ນີ້ມື້ນີ້ໄດ້ກິນຕຳບັກຫຸ່ງແຊບ ມັນຫຼາຍຄົນ ມັນໜຶ່ງ ແຕ່ເກົ່ານະ ໂອ້ຍ ນ້ອງບິກ ນ້ອງບອຍ ແມ່ພໍ່ມັນສະເພາະປານໃດ. ກິນແກງໜໍ່ໄມ້ນະ ປ້າບົວນະຢາກຢູ່ແກງໜໍ່ໄມ້ ມັນຫາກບໍ່ໄດ້ມີໝູ່ຊຸມແຊວເດ້ ຄືຊິຈຳຄອບຄົວໃຫຍ່ນີ້ແທ້. ກໍເຄີຍຮັບໄປກົ້ນຈິລໍຫາໜໍ່ໄມ້ອັນໄປປ່າມາແກງ ມື້ໃດມີແຕ່ ຫາແໜງຫາຮຽມເນາະ ມັນຂຶ້ນມັນແລ້ວມັນ ມັນຫອມໄດ໋ ດຽວມັນເປັນມັນນະ ແຊບນະ ນີ້ແຫຼະ ຈັກມື້ເນາະເພິ່ນເນາະ ຈັກມື້ໄປຫາມາແກງມາ ກິນເນາະ. ພວກແມ່ພໍ່ຄ້ານະ ວ່າຊິພາກັນໄປອັນຫາຖົງນະ ກໍເລີຍຈ່ອຍເລີຍລະ ເບິ່ງຄັກ ເຫັນເຂົາເຈົ້າຂາຍມັດລະ 10 ບາດ ໂອ້ຍ ຈະອອກມາຊື້ເອົາໂລດລະ. ເຂົາຕັດບໍ່ທັນ ມັນແຕກຂອງເຂົາ ມັນງາມຈັງ ຂອງຂ້ອຍນັ້ນຢຸດເລີຍວ່ະ ບໍ່ປົ່ງເນາະ ບໍ່ພໍສົມພັນ. ມັນຊິຕາຍເວີຍ ຕົ້ນມັນນະ ເບິ່ງຄັກແລ້ວມັນຊິຕາຍ ເບິດອາຍຸມັນແລ້ວ. ຕົກຊ່ຳນີ້ລະພໍແຫຼະ ມັນບໍ່ແມ່ນຍາມ. ຕອນມາຢູ່ພຸ້ນຍັງໄງກຸ້ມໆ ບາດເຂົາ ນ້ອງບອນເມືອເອົາໄງຄືກັນ. ຂີ່ມາຂີ່ມາ ມັນມາພໍ້ຝົນບໍ? ເມື່ອວານນີ້ແຫ້ງຢູ່ບ້ານເຈົ້ານະ. ເບິ່ງພີ່ນ້ອງ ນ້ຳນະຈົນລວດຕາລ່າງ ເບິ່ງນະ ໄອ້ຂີ້ຕະໄພນະພຽງກາຍເປັນຂອງຂຶ້ນ ເບິ່ງ. ມັນບໍ່ໄດ້ອ້າງຕົວຕົງນັ້ນເນາະ. ບ້ານແມ່ມາລາຝົນບໍ່ແຮງ ບັດບ້ານປ້າບົວວ່າມື້ວານນີ້ ມັນບໍ່ແຮງ. ເຫັນແຕ່ບັກເອື້ອເອົາລົງແລ້ວມັນເນາະ ເພື່ອຈະນຳຫຼາຍທາງເນາະ. ອັນນີ້ຄືກັນ. ເອົ້າ ຂີ້ຕະໄພຄົນນັ້ນຢັ້ງເຂົ້າໄປນະ ຜູ້ດີກາຍຕຸ່ມຄໍເບິ່ງ. ລົງໄປລົງເມັດໃຫຍ່ ມັນໂຫຼຄາວດຽວນ້ຳເຈິ່ງ ທັງລົມທັງຝົນ. ເອົານ້ຳໃສ່ຢາງມາເດີ. ຕົກທັງໂນ່ນນະ ແມ່ນຕົກທັງຂ້ອຍ ໂອ້ຍ ຊ່ຳປາຊິລົງໂຕ່ງແລ້ວ. ແມ່ນ ຄືເຈົ້າຊ່ຳ ແລ້ວພີ່ລາວເວົ້າວ່າ ທາງບ້ານກູນີ້ນະ ມາຍ່ອມມາແຍະເລີຍ ເຊົາ ລາວເວົ້າຈົນຄ່ຳ. ເພາະກໍມັນແຫ້ງ ມັນເຫິງນະ. ເຫິງນີ້ນະ ເຫິງໄດ້ເປັນຊົ່ວໂມງພຸ້ນ ໃນບ້ານນະ ຊັ້ນນ້ຳບໍ່ໄຫຼດອກ. ເຂົາໄປອ້າງເຮືອນເຂົາ ໄອ້ໂຍກມັນກໍພູດໜຶ່ງ. ເພິ່ນວ່າ ອີຫ່າ ມຶງເບິ່ງ ເບິ່ງແນ່ນ້ຳອ້າງເຮືອນກູນີ້ ຫ້ວຍ ເບິ່ງແນວໃດ ອ້າງຫຼອກວ່າຢູ່ນະໂຮຍ. ອ້າງເບິ່ງແລ້ວຈະເບິ່ງແລ້ວບໍ? ມັນໄຫຼລວດລົງມາ. ກິນເຮີ້ຍ ກິນເຫຼັ້ນນຳເຮີ້ຍ ຈັ່ງເບິດ ຕຳມັນບໍ່ເບິດອັນນີ້. ເອີ ມາອີກແລ້ວເດ້ ເມື່ອກີ້ນີ້ແກັດມາແລ້ວ. ມາກໍບໍ່ແຮງນະມື້ນີ້ນະ ເບິ່ງ ທີ່ແຕ່ກາງຄືນແຮງກະດອກ. ຊິໃຫ້ນ້ອງບິກນ້ອງບອຍໄປຂົນເຟືອງ. ມັນແຮງເປັນໝອກໝໍ ໄປເອົາເຟືອງມາໃຫ້ແລ້ວ. ເຮົາມັນບໍ່ແຮງ ໄປເອົາຢູ່ໃສ? ໃຫ້ເດີນເທິງນີ້ນະ. ເຟືອງຫຼານເຂົາບໍ່ມີງົວ ເຂົາປັ່ນເຂົ້າດອກນະ. ເຂົາເລີຍໃຫ້ໄປເອົາ ເອົາລົດຫຳ ມັນຝົນນັ້ນ ຝົນບໍ່ແຮງນັ້ນ ມັນຊິປຽກ. ເຂົາບໍ່ມີງົວແລ້ວກໍບໍ່ມີໃຜຊື້ ປຽກເອົາແຕ່ວັນ. ຈັ່ງວ່າຮຸບເດີດຽວ ຄົນໃສ່ເອົາມາ ນ້ອງ ປາມັນຕົກເດືອຍທີ່ນະ ຮຸບເຂົ້າມາມັນແຫ້ງນະ. ໂອ້ ທາງແນ່ມັນຄູ່ຄຳລາມນະ. ນັ່ງຄືຊິນັ່ງຍາກ. ເອົາມື້ອື່ນຈັກຕົກເບິດມື້ ຈັກມື້ອື່ນ ເມົາ. ເອົາ ມັນມາລຸ້ນໃໝ່ ມັນມາລູກໃໝ່ໄດ໋ ລານິນຍາ ອີຫຍັງເພິ່ນນັ້ນເດ້ ພາຍຸນະ. ພວກລະເຂົ້າເປັນຕາເຮັດບາບຄັງ. ພໍ່ນ້ອງບອຍກໍໄປປັ່ນເຂົ້າວ່າຊິແລ້ວ ຊິແລ້ວກໍບໍ່ແລ້ວ ເທີວ່າມັນໂຍນລົງແຮງໂພດ. ອີຫຍັງລູກ? ມັນກຸ່ມປັ່ນເຂົ້າອີກແລ້ວ. ກຸ່ມປັ່ນເຂົ້າອີກບໍ່? ປ່ຽນໂຕ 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 ພໍໂຕບໍ່ໄຫວແລ້ວ. ວ້າວ ຫາແນວວ້າວ. ລຸງພອນບໍ່ໄຫວແລ້ວໃຜຊິໄຫວ? ໂອ້ຍ ມື້ນະບໍ່ໄຫວອີ່ຫຼີ ໃຫ້ພໍ່ໄປປ່ຽນໜັກເລີຍ. ນັ້ນ ເຈ້ ເຈົ້າເວົ້າວ່າຂ້ອຍທອດຈີ່ລໍໜ້ອຍ ແຕ່ບັກຫຳຄອນນີ້ຊິ ມັນຊິບໍ່ເບິດ ເລີຍເຮີ້ຍ. ເອົາ ກະທອດກິນກັບຕຳບັກຫຸ່ງໃສ່ລົດດີໜ້ອຍໜຶ່ງຂະໜາດໃດເນາະ. ແຕ່ເພິ່ນວ່າທອດໜ້ອຍມັນຊິບໍ່ເບິດເລີຍເດ້ພີ່ນ້ອງນີ້ ເລີ່ມຄ້າງງານແລ້ວໃຜກະ ຄົນຜູ້ກິນກໍ ອັນນີ້ແຮງດົມກິນຢູ່ນີ້. ກິນຄຳໂປ້ມໆ ບອຍ ມັນຈັ່ງເບິດ. ລູກຊີ້ນກະຢ້ານແຕ່ບໍ່ອີ່ມນະທອດ. ເນາະ ມັນກິນຫຼາຍຢູ່ເດີ. ສອງມື້ບໍ່ກິນເຂົ້າ ມື້ນັ້ນກໍຄານຂຶ້ນເຮືອນ. ເປັນຫຍັງປາເຂົ້າປານນັ້ນ? ເມົາເຮີ້ຍ ເມົາ ຍັນລາກງານຕັ້ງແຕ່ມາຫາປ້າບົວແຕ່ມື້ນະພຸ້ນ ສອງສ່ຽວຈຸເພິ່ນນະກິນ ມາພໍ້ກັນເຮີ້ຍ ມາແຕ່ອັນໄທ. ກະບົວບໍ່ໄຫວນຳແລ້ວກະບົວນະ ເຕັມທີ່ກະປ໋ອງໜຶ່ງກະຖືວ່າສຸດຍອດແລ້ວກິນນະ. ສອງລາງສາມຄົນເນາະ ຈົນຊິບໍ່ຄ້ານ ຄົນຢູ່ໃສ. ເມື່ອນະວ່າຊິລົງອາບນ້ຳ ເບິ່ງໂມງມັນກໍ 4 ໂມງເລີຍ. 4 ໂມງເຊົ້ານະ. 4 ໂມງເຊົ້າ. ບໍ່ໄດ້ເມື່ອອີ່ຫຼີ ຄັນລະເມົາຄົນມີເລືອຂຶ້ນ ຍັງບໍ່ຕົກ ໃຫ້ຕົກເຮືອນນະ. ກະຄານຂຶ້ນເສີຍ ດອກໆຂຶ້ນ ຄານຂຶ້ນໄດ້ ລັອກກັນ ຍັງໄດ້ລັອກຢູ່ໄດ້ ຜັກກະຕູນະກະ. ອໍ ເຫຼືອງນະ. ຮະ? ເຊົ້າບໍ່? ຍັງລູກ ປາແດກຜ້າເຫຼືອງບໍ່? ເດ້ ໄອ້ບິກນະ ເຊີນນຳໄອ້ບິກນະ. 40 ເຫຼືອງໄປ. ມັນໂຕໃຫຍ່ ຊິລອງ. ເອີຍ ມັນກໍເວົ້າດີຢູ່ ແຕ່ໝໍນີ້ມາແທດຫວັງໃຈນະ. ຮະ? ຜູ້ມັນຫຼາຍ. ຂ້ອຍຄົ້ນບໍ່ເປັນ ເພາະວ່າຂຸດບໍ່ເປັນ ໄດ້ແຕ່ໂຕຜູ້. ມັນແປວ່າມັນຍັງມີແຕ່ໂຕຜູ້ຫັ້ນ ບາງເທື່ອມັນອ້ນຈະບອກນີ້ເລີຍ ມັນເປັນຄືໂຕຜູ້. ເຮົານຳຫາໂຕແມ່ມັນບໍ່ເຫັນ ມັນເປັນອາດໄວ້ ມັນເຈີຫູ ມັນປິດຫູ ມັນປິດຫູ ມັນແລະ ເຮົາແລະໄດ້ແຕ່ໂຕຜູ້. ມັນບອກ ມັນດຶງສົ່ງເດ້ ແຂນຝັງໃຈແຕ່ພຸ້ນ. ໃຜ? ນີ້ ແດ່ນີ້ ເປັນຄົວ ມາຊື້ຂະໜົມແລ້ວ ໄອ້ບິກນະຊິທອນເງິນ ຢືນທອນເງິນ. ມັນໄປຄິດຈັ່ງໃດ ຄວາມດື້ຂອງເດັກນ້ອຍ ມັນໄປດຶງສົ່ງບິກນະລົງຈົນຮອດພື້ນພຸ້ນນະ. ແມ່ນເລີຍ ບິກລະແຄ້ນທັນໃຈເລີຍ ຕັ້ງແຕ່ພຸ້ນມາຈົນຕະພ້ອງທຸກວັນນີ້. ຄັນໝໍນີ້ມາຊື້ບໍ່ໄດ້ ແບບປະຊົດປະຊັນກັນໂລດຫັ້ນນະ. ເອີ ແມ່ນບໍ່ ມື້ກີ້ນີ້ກໍມາຊື້ປາແດກ ຂວດເທົ່າໃດ? ຂວດ 20 ບໍ່ ນ້ອງຖາມ. ຂວດລະ 100 ພຸ້ນແຫຼະ ຂາຍມຶງນະ ວ່າ. ແກງມາເບິ່ງ ເຈີແກງແບບນີ້ ຕິດຕັບກະວ່າ. ມັນທຳກັນແກງກໍເປັນຫຍັງ. ເຊົາແລ້ວພີ່ນ້ອງເອີຍ ຕົກມາແປັບດຽວໜຶ່ງ ວິດຈົງກົງເນາະ. ອັນແລ້ວວ່າມັນບໍ່ແຮງມື້ນີ້ນະ ມັນໄປແຮງໝ່ອງໃໝ່ເນາະ. ແຊບໆ ຕຳບັກຫຸ່ງແຕ່ເກົ່າບໍ່ເຄີຍແຊບ ມື້ນີ້ແຈ່ມາລາມາກິນນຳແຊບ. ແຊບເນາະ ແຊບບໍ່ນີ້ນະ? ກໍກະຕຳໂລດນີ້ໄປຕຳນະ. ຕອນແລກກະແຊບຢູ່ ພໍຢ່າມາ ມາລະເຄັມໆ. ເຈັບນະນ້ອງແນວແຫຼະພີ່ນ້ອງເອີຍ. ຂອບໃຈ ຢ່າເບິ່ງທາງໜ້າວ່າຜູ້ຊາຍ. ອັນນີ້ເດ້ຈ້ະ ຢູ່ເບິ່ງທາງຫຼັງແມ່ນຜູ້ຍິງ. ຢູ່ເບິ່ງທາງໜ້າເດ້ຈ້ະ ພະລືສີ. ແຮງແລ້ວໃຫ້ຜູ້ຊາຍ ຜູ້ຊາຍບໍ່ໂທ. ອັນນີ້ນະ ເອີ ແຮງນະ ບໍ່ໄດ້ເວົ້າເລີຍ. ມຶງໄດ້ໄປປັບແຮງລາວພຸ້ນ. ໂອ້ຍ ເບິ່ງ ເຮັດວຽກບໍ່? ເບິ່ງລາວກໍເປັນຕາແຮງ ບຶ້ມໆນະ. ລາວບໍ່ໄດ້ໄຖເດ້ນະ ລາວເຮັດແຕ່ລະເທື່ອ ລາວຂຸດແລ້ວລາວກໍເຂົ້າປັກລົງ ຂຸດແລ້ວກໍເຂົ້າປັກລົງ. ອ້າວ ຜົວລາວເດ້ຊະ? ໂອ້ຍ ນີ້ ເວົ້າ ບໍ່ເຫັນນະ ເຂົາບໍ່ໄດ້ມາວົນ ບໍ່ເຫັນລູກ ບໍ່ເຫັນອັນນັ້ນ ເອົາມາແຕ່ດີ ລຽງຈົງເນື້ອ ປັກ ປັກ ໂອ້ ແຮງກວ່າຜູ້ຊາຍ. ແຊບຫຼາຍ ແຊບຫຼາຍ. ໃຊ້ແລ້ວນ້ຳເຢັນມາສູ່ເຈ້ເພິ່ນກິນເດີຫຳ ເອົາມາຕຽມໄວ້. ອຳລາພາຈາກແລ້ວຈ້າພີ່ນ້ອງ ເກັບພາບບັນຍາກາດກິນຕຳບັກຫຸ່ງຊຸມແຊວຕອນທ່ຽງມື້ນີ້ແຊບສຸດຍອດຈ້າ. ພົບພໍ້ປ້າບົວແລະຄອບຄົວຄລິບໜ້າຈ້າພີ່ນ້ອງ ໄປລະຈ້າ. ສະຫວັດດີຈ້າ. ສະຫວັດດີ.